ตระหนักว่าชาวเสียชาวผู้ตะบองลาพี่จอลีเย็นนี่ญาช้างกาละมันลีใจยกไว้มิ้วเนี่ยจีนีสัมปะเจียวอันนี้ฉะนั้นก็ยินเจตสุชิมีปัญญาผิดจ้ะเลยสกายุตองตมัยจอเข็มเมสกายุตันอองตมัยจอเต็มปุโรอา เจตุสัมมตดานะธรรมะตะเป็นဖြစ်ภูมิในโดยมีทานสุโรกะอเสยญจิบะปิลุอะตองธรรมะตะเป็นเตยวะชื่อยาโตเตยลุขัญญะยောက်ชื่อลาจะติโยกังตาโยกังตะมีปองตุโรกังโตอาธรรมะดานะอมตะดานะอเนอาภิเปลุพะจะอติ အံဘဝနာပေတသုတ်တံတရားဒေသနာအဲ့ဒီအံဘဝနာပေတသုတ်တံတရားဒေသနာတော်ကိုဘုန်းကြီးတို့မူအရမြမမှုလင်းပြုပြီးတော့ပေတာတဲ့တရားကောင်းစဉ်ကဆွဲလန်းလွင်ရင်ဒုက္ခဖြစ်တတ်တယ်တဲ့ဗတ္တရားတဲ့လေဆွဲလန်းလွင်ရင်ဒုက္ခဖြစ်တတ်တယ်လို့အမိပေတာတဲ့အံဘဝနာပေတသုတ်တံတရားဒေသနာ ဒီကနေ့ညာသံသင်္ဃာဟောကြားမိဖြစ်လေသောကြောင့်တရားဟောကြားသည်မိတရားမနာကြားသည်မိမှာတရားပိုင်ခြင်းဖြစ်တော်မူတဲ့ဘုန်းတော်၆ပါးသခင်တန်ပင်ကျူဘုရားရှင်ကိုရောမြတ်ကြီးကိုရောသေးသောလောကုရှင်မောရှင်ခိုး၍ဓမ္မသဘင်စတင်ဖွင့်ကြရအောင်အလုံးပရိသတ်ပေါင်းသူတော်ကောင်းလောကလောကချီပြီးတော့ဘုရားရှင်ကိုရောမြတ်ရဲ့ဂုဏ်လေးကိုအာယုံပြုနေပါ ဘုရင်ဓမ္မသနာပလင်ဌာနကနေပြီးတော့ဘုရားရှင်ကိုရောမြတ်အားချီးကျူးကိုရောပူဇော်အပ်တဲ့နမကာကဘုရားရှိခိုးဖြင့်ဘုရားရှိခိုးမူသောရွေ့ဓမ္မသဘင်စတင်ဖွင့်ကြရအောင်စန္ဒီမာစန္ဒဘာဝေနစန္ဒီမာရန္တိမာဇီနောစန္ဒီမာဣတိဘာဝေနစန္ဒီ มาตังนมามะหังยอสีนองติสสะเลเสปั้นป่วนโกอะเนไบไมละไกมีมีหุไดติ่ยฤทธิเจญญาเตกาจีมาจิมยัสวาพะยาศีกุรอมยัจีติสันตะภาวีนังสันตะเอมยะธโมสะโก ขอพระเมธีเปวิโรมุรันจินดีโหดจ้องยิงจอกเลยเปญสันติมาชุตุมิ้นตุอโปเอจันลาสันตะเวแลผิดดอกบัวเวอีรันติมาบวินนะโลชวนเปียงใหญ่ใหญ่ปิติเสยฤทธิ์นิ้นไถเวกาวชุมะจองอองโยมาวนีวาผู่เปียงผู่เปียง ရိုးရဲ့ပြန်သောရောက်ကြီးတော်ပန်းလဲရှိတော်မူသည်ဖြစ်၍လဲစန္ဒီမံစံဖုံနမေယောအိတော်ရာပမာမချဖြစ်တော်မူပါ၏ဣတိဘာဝေနာတသောဒိုက်စကြဝဠာမံပြိုင်မင်းခြင်းခွာ၍တဆူတိသာဖြစ်ပေါ်လာခြင်းဒီဟုသောအကြောင်းရင်းကြောင့်လဲပဲစန္ဒီမံနှစင်းမပြိုင်တည်းလိုင်သည် ยาวไสงวางวาละยะทาตะบวยติ่นเตรอมูบาเวอีสันติมังชุ่มิไนแมแมเปเจตเยกุลยะลายุสันโตปุพพานะมูอะตวินทุละเวโตตันสีนังงามาออมิมิชุฏฐิตะเกณฑ์พะยาศีกุรอมญาจีโกเมยาเตยาหอเตยานะโสจะกุงโต ထိုတို့များစွာငါခန္ဓာကိုသုံးခန်းသမုတ်အကျွန်းတို့သည်ဝနေဝန္ဒမာကိုနှုတ်နှလုံးသုံးမှာပြောင်းပြောင်းမှာကိုလျော့၍ကရောမြတ်တို့လက်စုံမူကရှေခိုးဦးညွတ်ကြပါကုန်၏မြတ်စွာဘုရားမြတ်စွာဘုရား
Solai basa jawala ananda nai. Longsong kadein tadawari. Kuma dandam buvam swere. Kusiya leki mazi. Bia dandam yang kateinu. ဒီရည်သားတွေမှာလာပြီးတော့တရားတွေခေါ်နေတယ်ဆိုတာအမတ္တဌာနဘုန်းကြီးအလှူလာပေးတာ
ကနေ့ညာခီအောင်ပေါ့လေဘုန်းကြီးပြောပေးကိုရောက်တဲ့အချိန်ကစပြီးတော့ခေါ်လာတာတရားခေါ်လာတာ14ညာရှိပြီ။ဒေသာဘယ်နှညာရှိပြီ။ဒေသာပါဗျာ။14ညာခရီးမှာဘုန်းကြီးအကျဉ်းဆုံးခရီးတစ်ခုကိုဘုန်းကြီးတို့ပြတတ်ကိုဘုန်းကြီးပြောပြပါဗျာ။ညီမတင်းအရှိရှင်မြင့်တင်း။ရှင်မြင့်တင်းကနေပြီးတော့သွားလိုက်ရတာအင်တိုင်းဆိုတဲ့ယွာ။အမလီကျန်းသလားမမင်း။သခေါ်တဲ့ဇီးလူကြီးထဲပြီးလိုက်တာကမငြိမ
ตัวนั้นแหละครับอ๋อเตยได้ขาจ้ะတော့ဘယ်သူမှလည်းအာဘူလို့မြောက်အဲ့ဒီကြတော့အဖေရှိလဲပဲအမေရငေါတော့ထိုင်ကြည့်နေပါအမေရှိလဲပဲအမေရငေါတော့ထိုင်ကြည့်နေပါရှင်မျိုးကြီးကမောင်နှမကြီးရှိလဲပဲတော်တော်ငေါတော့ထိုင်ပြီးတော့ကြည့်နေရတော့မယ်လေရှောင်းဝင်းကလက်ကပြသွားပြီမရတော့ဘူးဒီပေါင်နေကြလာပြီဆိုတော့အဖေရောတတ်နိုင်သေးလားအမေရောတတ်နိုင်သေးလား ဒီမွေးခွာလာတော့ကတော့အမေနဲ့အဖေနဲ့ဆွေနဲ့မျိုးနဲ့လောကကြီးတဲ့ဝင်လာတဲ့အချိန်တုန်းကတော့အင်းနဲ့အားနဲ့လာတာမရည်တိုက်ဘူး။ဖတ်သွားတဲ့အခါကျတော့အဖေလဲအာကုန်လို့မရအမေလဲအာကုန်လို့မရဆိုတော့အဲ့ဒီထွက်သွားတဲ့လောကကြီးတွေကထွက်ခွာသွားရတဲ့သေတဲ့အချိန်ဟာအရေးကြီးတယ်တဲ့အရေးကြီးသလားမကြီးဘူးလား။အေးအဲ့ဒီတော့ဘုန်းကြီးတို့လောကကြီးတွေကထွက်ခွာသွားချမယ်လူသားအားလုံးတို့ဟာမထွက်ခွာသွ
ตอดาบันริยาဖြစ်တယ်ရှင်မင်းဖြစ်တယ်ကြောင်းတကံဖြစ်တယ်အေးသေတဲ့အခါကျတော့သူသားတော်အဇာတန်တကမကရရွှေနှန်းကိုလူကျင်တော့ခမဲတော်ဗိမိသာရမင်းကြီးကိုထောင်းသွင်းခြင်းထားချေပေါ်ကဒါနဲ့ခွဲမိကြီးရဲ့ရဲ့ကင်ပြီးတော့ခမဲတော်ဗိမိသာရမင်းကြီးကိုလက်တာတတ်တဲ့အခါကျတော့အဲ့ဒီဗိမိသာရမင်းကြီးနှဲဝါဆံကံတော်ကောင်းကံဒီမှာလေ ไส้สุดาไปโลเมยไตเอ้าล่ะนี่ก็หมัดทันซะตู้บ่าริอายุตั้วอยู่ตรงนี้สุดแต่อาจารย์บิณฑบาตมินีเนี่ยไส้แท้มาอ๋องาหามณียะတော်ดีโลกကြီးซ่นย่าတော်เบ้เอ้องาเบ้ท้วยกินก้าวมะเลยตัวสรอกตู้อายุเนี่ยมาบ่าริบ่อล่ะโดลุสรอกพระเยไตบลูริบ่อล่ะเด้บ่าริบ่อล่ะเด้บลูริอ่ะยูยูบลูหมู่นับบลูจี้ ทางนั้นเนี่ยยินดีชื่อเตยล่ะเว้ยหิมวันตามาตูก็ไบมินทาระเมบวงก็ไม่ยอกขึ้นตรงอ่ะไอ้นี่ไบมินทาระเมญีก็ไปโลไปได้บลูบวงก็ลาล่ะเบบวงก็ลาล่ะเนี่ยเอ้บ้องนี่โหลเมียนมาနိုင်ငံเปสมะเตงานาติมินุเมญีมินุเมญีอ่ะแหละบลูบวงก็ลาล่ะสันตะมุขีโลขอได้บลูมาก็เตยพี่တော့มินุเมญเปลี่ยนผิดอ่ะกูไบมินทาระเมญีก็แหละเว้ย ဘလူးဘွားကလာတာတဲ့နတ်ဘလူးဘွားကလာတာအဲ့တော့သူ့အာယုံထဲမှာလေသူ့တငယ်ချင်းတွေသူတတိသွားရတယ်ငါတငယ်ချင်းတွေဟိမဝန္တာမှာရှိတဲ့အောင်မယ်ငါတေးရင်အဲ့ဒီကိုပြန်သွားရရင်ကောင်းမယ်တဲ့ဘဝကိုဆွဲတာဘာကိုဆွဲတာလဲအေးအဲ့ဒီအချိန်မှာဝိညာဉ်ချုပ်အသက်ထွက်သွားတာဗိမာန်သာရမင်းကြီးဘုန်းကြီးတို့ပြည်သားသူရောက်ချင်တဲ့ဘဝကိုပဲရောက်သွားပါတယ်ဇဏဝတ္တဘလို့ခေါ်တဲ့နတ်စစ်သ
ဆွဲလန်းကသေတော်တာဆင်းရဲမှာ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 ဆိုကြည့်ပါ ပစ္စည်းကိုဆွဲလန်းပြီးတော့သေသွားရင်ဆင်းရဲမယ်တဲ့ရှိပါလေတုတ်တိယွာမှာတဝတိအနည်းကယွာကြီးတယွာရှိတယ်တုတ်တိယွာမှာပုံနာကြီးနာမည်ကတောတေယအဲ့ဒီတောတေယပုံနာကြီးသေသွားတော့ဘယင်းတိုင်အိမ်မှာခေါင်းရင်းဘက်မှာတရက်ပင်ကြီးအောက်မှာမြုပ်ထားတဲ့ရွှေပန်းငိုင်ကြီးလေးကိုရွှေပန်းငိုင်ကြီးဘယ်နှခုသေသွားပါဗျာအဲ့ဒီလေးခုသောရွှေပန်းငိုင်ကြီးတွေကိုဆွဲလန်းပြီးတော့သေပြီးတော့အိမ်မှာမွေ
ဘုန်းကြီးတို့သာသနာမှာမြတ်စွာဘုရားခွင့်ပြုထားတာသွမ်းတင်ငါးကြောင့်ဖြစ်ပစ္စည်း၄ပါးပစ္စည်းဘယ်နှပါးလဲအဲဒီပစ္စည်း၄ပါးကိုသုံးဆွဲတဲ့အခါမှာပြိဿဂဏဆင်းကြီးပြီးတော့သုံးဆွဲဘာမှအဆွဲလည်းမထားရဘူးလို့မြတ်စွာဘုရားကအဲဒီလိုမိန့်တော်မူတာလားအဲဒီလိုမဟုတ်ဘဲနဲ့ဘုန်းကြီးတို့ပြန်တိုင်းရဟန်းကြီးတပါးဘွဲတော်ကဥသိတ္တသူညီမကသူ့ကိုယ်ကိုဘုဆိုပြီးတော့ရတန်းစဉ
ကျေတဲ့ကဲသားရှိတဲ့ပုဂ္ဂိုလ်နဲ့ငွေတကြားရှိတဲ့ပုဂ္ဂိုလ်နှစ်ယောက်အတူတူရှင်အိတ်သာဘယ်သူအရင်အိတ်ပြောမလဲ။ဒါဆင်းလာလိုက်ပါဦးနားမနေလောက်ကဘယ်သူကအရင်အိတ်ပြောမလဲ။အဲဘယ်ကံတဲ့ကြားတဲ့ကြားရှိတဲ့ပုဂ္ဂိုလ်ကသိပြောမှာဘောတကြားပြောက်သွားလို့ဘာရေးလဲ။ကိုယ်ကျေတဲ့ကဲသားရှိတဲ့ပုဂ္ဂိုလ်ကရှွတ်လို့နောက်ဖေးကတန်ကြားနေဟဲကောင်မကြီးအပေါက်ကြီးက
ถ้าเป็นคนล้างกูดะไม่มีเว้ยเนี่ยไปได้เปล่าจ้ะพี่แล้วค้านโจพี่แล้วเต้เต้พี่แล้วไอ้นี่โหไปอ่ะมาตั้วพี่แล้วลูกเว้ยซ้ํามาผิดเลยมวยล่ะတော့ค้านี่ซ้องลงคลีเลยอ่ะค้านี่ซ้องน่ะงานี่ซ้องเนี่ยน่ะยောက်ล่ะได้ขาจ้ะတော့อเมเนี่ยเป็นเนี่ยกูပြောเลยงาจ้องไล่บ่เว้ยงาจ้องไล่บ่เว้ยแท้ซ้านี่โจจ้องมาอ่ะได้กูเว้ยไม่เคยจ้องบ่มาတော့งาจ้องสิดิงาจ้องสิกว่านี่สิอ่ะล่ะสิโซ่แล้วไอ้
ဖြစ်ပုံတွေကဖြစ်ပုံတွေကလာလိမ့်မယ်နေကတိုင်းနဲ့အဲ့ရကင်းနဲ့ဟိုပြီးတော့ဆွဲကြိုးတော့ကဘယောက်ကိုလည်းမသိပဲလားတွေကမလာဘူးဘုန်းကြီးကြောင်းမလာဘူးအဲ့ဒါကြတော့ဝေစားတယ်အဲ့ဒါကြတော့ဘာလို့လဲအဲ့ဒီတော့ဘုန်းကြီးပြောချင်တာကတချို့ကလည်းတကယ်မင်းလေးငါတည်တော့ဘယ်ကုသိုလ်လုပ်ပေးနေမယ်လေအေးလုပ်ပေးတယ်လေအခုမကောင်းတဲ့မှာကလေးရယ်ခုနှစ်ရှစ်ဆွေဘန်ကောက်တော့ဘာလို့
ကျန်းကျန်းတန်တန်တည်ကြည်ကုသိုလ်လုပ်သွားဘာလုပ်သွားမလဲအခုတော့လုံးဝမဘာကိုမှမဆွဲလန်းနဲ့ဖလာမရင်သားရေဆွဲရင်တော့ဒုက္ခရောက်မယ်နော်လူဆွဲရင်လူဒုက္ခရောက်မှာပဲဘုန်းကြီးဆွဲရင်လည်းဘုန်းကြီးဒုက္ခရောက်မှာပဲရောက်မလားမရဘူးလားမဆွဲဖို့အရေးကြီးတယ်ဘာဖြစ်ဖို့အရေးကြီးလဲနောက်တခါမာလီတော့တခုကကရေခိတန်တန်ပေခန္ဓာကလန်တိရိယ ตาเบกานะบวชขันธ์4อุสสาฤโสเสร็จแล้วภิโรกาลกิริยาเตทรงตัวเมโซยิงอะริมปกโกยะเตจีမျိုးอาจรณีตาแกยะขันยะเตจีမျိုးบาเวลอบะละวะมุนโนจองสุอัลลันทุจิตโตมุโตพะยาศิญโกโรเมกาอวะสากรุณาเสธาเมตตาอาศิญ พอจ้ะรอมูไล่มาเวตะดีสาธุสาธุสาธุดีใจนอกตะคู่ก็တော့บวชขันธ์ปิสิยุสสาฤโกซွဲลั่นပြီးတော့သိသွားရဲ့အဲ့ဒီပုဂ္ဂိုလ်ရဲ့သိခြင်းမျိုးဟာကဲ့ရဲ့ခံရမယ်ဘာခံရမယ်လဲဘဝခန္ဓာပြစိယုစ္စာတွေကိုမဆွဲဘဲနဲ့သိသွားရင်အဲ့ဒီပုဂ္ဂိုလ်ရဲ့သိခြင်းမျိုးဟာချိန်မုန်းခံရမယ်တဲ့ แกแยกขันธ์ต่อติจินเนี่ยชื่อมงคันธ์ต่อติจินบาเนี่ยแหละแกไอ้อะไรก็บุญนี้นั้นแหละอ่ะอุปมาลิส่องมิတော့ပြောပါမယ်ဘယ်လိုဟာမျိုးแกแยกขันธ์มาတော့ဆိုတာကိုဘုန်းကြီးပြောမယ်ဘုန်းကြီးပြောမယ်ဆိုတော့တ냐ပြောလို့မရဘူးတ냐ပြောလို့ရှိရင်ပြောလိမ့်မယ်ဘုရားဘုန်းကြီးကနမိတ်မရှိနမမရှိဘုရားကိုများဘာလာပြောတယ်လားပြောလုံးမတောက်လို့ဘုန်းကြီးကကိုကိုကိုပဲပြောရတော့ပဲမပြောခြင်းပြောခြင်းအာနာပါနာနဲ့ပေါ့လ
อามนาเนี่ยเปล่าชาไล่ตะเยဖြစ်သွားတာဘာဖြစ်သွားတာလဲတะเยဆိုတာလူတွေနားလဲအောင်ပြောတာဘုန်းကြီးတို့စာလို့ပြောတော့ပိတ်တာစာလို့ပြောတော့ဘာဖြစ်လဲဘာဆွဲတာလဲပြောပြောအာမနာเนี่ยဘုန်းကြီးကိုပြောတာဒီဘုန်းကြီးပြောတာမဟုတ်ပြောတာပြောသဘောဘုန်းကြီးပြန်တော့မူပြီးတော့ဘာကိုဆွဲကျောင်းမှာဘာဖြစ်တို့ပရိသတ်ကအဲ့ဒီတော့ပြောပြီပေါ့ ရွာလာတော့ကပလင်မော်တက်ပြီးတော့ဒကာလေဝန်တွေတော့မဆွဲရနဲ့ဟိမဆွဲရနဲ့ဟိဘဝခန္ဓာလဲမဆွဲနဲ့ပစ္စည်းဥစ္စာလဲမဆွဲနဲ့ဆိုပြီးတော့သူပဲခေါ်သေးလာပြီလာပြီကဲ့ရတဲ့စကားပါစကားလဲမလေအံ့ဩဘာအံ့ဩဘာအညာစကားပြောလက်လံပါအဲအံ့ဩဘာကြီးစမ်းသူများတို့ဖြင့်ပလင်မော်တက်ပြီးတော့အာပေါင်းအာရင်ကောင်းကောင်းနဲ့အမေကဗျာလင်္ကာတွေညာတိုင်ပြီးတော့ဟောသွားသေး သူမြင့်ကြောင်းဆွဲပြီးတော့တရေရှိကောင်းกว่าဘုဘုံကြီးရာဆိုတာရှင်းမွန်းလာလာကြည့်ရတာပါဆွဲလို့လေဒါကြောင့်ဆိုလိုက်သမ္မာပစ္စည်းဥစ္စာသွယ်လံကသေသွားတာဟာကြည့်ရစရာပစ္စည်းဥစ္စာသွယ်လံကသေသွားတာဟာကြည့်ရစရာ ပစ္စည်းဥစ္စာသွယ်လံကသေသွားတာဟာကြည့်ရစရာသွယ်လံကသေသွားတာဟာကြည့်ရစရာသွယ်လံကသေသွားတာဟာကြည့်ရစရာဒါလူတွေကိုပြောတာပစ္စည်းဥစ္စာဘုန်းကြီးဆိုတော့ကြောင်းကံတို့နဝံကံမဝိသုတို့ဘာတို့ညာတို့ဘာသုရှိတာသူဆက်ပြီးလက်ဖြစ်မှာပဲ ဟုတ်လားမင်းသားရဲ့အဲ့ဒီတော့ကဲ့ရဲ့ခံရသောသေခြင်းနဲ့ရှင်မောခံရသောသေခြင်းသမျိုးရှိသွားပြီဘယ်နှမျိုးရှိသွားပြီလဲအေးအဲ့ဒီတော့ဘိန်းတို့ပြေးသားရဲ့အဲ့ဒါမျိုးတွေကမဆွဲဖို့ပဲအရေးကြီးတယ်လို့ရင်းမကြီးဘူးလားအဲ့ဒါရှိတဲ့ဥစ္စာပစ္စည်းကိုများရှိတာလူတန်းများရှိတာတန်းသေးများရှိတာပေးအကောင်းဆုံးပဲနေ့တည်မလားညနေမလားမသိဘူးတော့အဲ့ဒီတော့ပြောသေးတယ်ဟိုလူတွေကဖြည်းဖြည်းပေါ်တဲ